ທ່ານຜູ້ຊົມທຸກທ່ານຄັບ ຄລິບນີ້ຜົມໄດ້ນຳການວິເຄາະບົດຄວາມຂອງຄຸນເປລວ ສີເງິນ ຄົນປາຍຊອຍ ຈາກໄທໂພສ ມາໃຫ້ໄດ້ຟັງກັນນະຄັບ ໃນບົດຄວາມທີ່ມີຊື່ວ່າ ພະເອກເຂົ້າມາແລ້ວ ໂດຍບົດຄວາມນີ້ລວບລວມມຸມມອງກ່ຽວກັບກົນລະຍຸດຂອງພັກພູມໃຈໄທ ພາຍໃຕ້ການນຳຂອງອະນຸທິນ ຊານວີລາກູນ ທີ່ມຸ່ງເປີດຕົວດຣີມທີມ ເພື່ອຕຽມພ້ອມສຳລັບການເລືອກຕັ້ງປີ 2569 ໂດຍມີການຊູນະໂຍບາຍພູດແລ້ວທຳພລັສ ທີ່ເນັ້ນແກ້ບັນຫາເສດຖະກິດ ແລະ ຄວາມໝັ້ນຄົງຂອງຊາດຢ່າງເປັນຮູບປະທຳ. ຈຸດເດັ່ນສຳຄັນຄືການດຶງຜູ້ຊ່ຽວຊານມືອາຊີບຢ່າງ ສຸພະຈີ ສຸທຳພັນ, ເອກ ນິຕິ, ນິຕິ ທັນປະພາດ ແລະ ສີຫະສັກ ພວງເກດແກ້ວ ເຂົ້າມາຮັບໜ້າທີ່ຮອງນາຍົກລັດຖະມົນຕີ ເພື່ອສ້າງຄວາມເຊື່ອໝັ້ນໃນລະດັບສາກົນ. ນະໂຍບາຍທີ່ໄດ້ຮັບຄວາມສົນໃຈມີທັງການລົດຄ່າຄອງຊີບ, ການຈັດຕັ້ງທະຫານອາສາເພື່ອທົດແທນການເກນທະຫານ ແລະ ການສະແດງຈຸດຢືນທີ່ແຂງກ້າວໃນການປົກປ້ອງອະທິປະໄຕຊາຍແດນໄທ-ກຳປູເຈຍ. ແຫຼ່ງຂໍ້ມູນສະທ້ອນໃຫ້ເຫັນເຖິງກະແສຕອບຮັບເຊີງບວກຈາກປະຊາຊົນທີ່ມອງວ່າພັກມີການຜະສົມຜະສານລະຫວ່າງນັກການເມືອງສາຍປະຕິບັດ ແລະ ນັກບໍລິຫານມືອາຊີບໄດ້ຢ່າງລົງຕົວ. ທັງນີ້ເປົ້າໝາຍສູງສຸດຄືການຜັກດັນໃຫ້ຜູ້ນຳພັກຂຶ້ນສູ່ຕຳແໜ່ງນາຍົກລັດຖະມົນຕີ ເພື່ອຂັບເຄື່ອນຍຸດທະສາດການພັດທະນາປະເທດໃນໄລຍະຍາວຕໍ່ໄປ.